ໃນສະພາຂະເໝນນະ ກໍເຄິ່ງໜຶ່ງເປັນແກວ ເຄິ່ງໜຶ່ງເປັນຈິກ. ຄົນຂະເໝນແທ້ໆ ບໍ່ຢາກມີອຳນາດໃດ໋ພີ່ນ້ອງ. ນັ້ນ ໃນນັ້ນບໍ່ແມ່ນລົບກັບຂະເໝນ ມັນເປັນລົບກັບແກວກັບຈິກ. ໃນສະພາຜູ້ແທນນັ້ນ ມີແຕ່ຈິກກັບຂະເໝນ ມີແຕ່ຈິກກັບແກວນະ ມັນເປັນແບບນັ້ນ. ແລ້ວຮຸນເຊນເປັນໃຜ? ຮຸນເຊນກໍເປັນແກວ ເມຍກໍແກວ ເຄິ່ງແກວເຄິ່ງຈິກ. ພວກຢູ່ໃນສະພາກໍເປັນເຄິ່ງແກວເຄິ່ງຈິກ. ກໍເບິ່ງເອົາໂຕນີ້ແຫຼ້ວ ພວກຢາກຮູ້ຈັກ. ສະບາຍດີຈຸກ. ດັ່ງນັ້ນພີ່ນ້ອງ ທະຫານໄທໄມ່ໄດ້ລົບກັບຂະເໝນນະ ຄົນຂະເໝນເຂົາໜີໄປຕ່າງປະເທດເຍອະ. ແລ້ວທຳໄມສຳເຣັງສີໄປພູດຢ່າງນັ້ນ? ສຳເຣັງສີເປັນຝ່າຍຄ້ານ ທຳໄມພູດຢ່າງນັ້ນ? ສຳເຣັງສີພູດເພື່ອວ່າຢາກໄດ້ຖານສຽງໂຕເອງທາງການເມືອງໃນປະເທດແຄ່ນັ້ນ. ກະແສມາຢ່າງນັ້ນກໍພູດໄປຢ່າງນັ້ນ ສຳເຣັງສີນະ. ກັບສຳເຣັງສີນີ້ຄຽດແຄ້ນປະເທດໄທ ບໍ່ໃຫ້ຢຽບດິນໄທ. ໃນຕອນນີ້ເຂົ້າດິນໄທບໍ່ໄດ້ ສຳເຣັງສີກໍເລີຍພູດໄປຢ່າງນັ້ນ ພູດເອົາໃຈມວນຊົນວ່າຊັ້ນໄປ. ພູດເອົາໃຈມວນຊົນ ກໍເລີຍພູດໄປຢ່າງນັ້ນ. ຝ່າຍຄ້ານກັບຝ່າຍລັດຖະບານພູດສຽງດຽວກັນ ມັນໄມ່ໃຊ່. ເຂົາພູດເອົາຄະແນນສຽງມວນຊົນ. ຖ້າຮຸນເຊນເປັນອະໄລໄປ ຫຼືຕົກໄປ ຖ້າມີການເລືອກຕັ້ງ ສຳເຣັງສີກໍຫວັງຄະແນນສຽງຈາກຄົນໃນປະເທດເຄິ່ງແກວເຄິ່ງຈີນນັ້ນແຫຼະ. ເພາະສຳເຣັງສີເຂົາກໍບໍ່ແມ່ນຂະເໝນ 100% ເດ້ ເຂົາຂະເໝນຈີນເດ້ນະ ເຂົາຂະເໝນຈີນເດ້. ນີ້ຕ້ອງເຂົ້າໃຈນະ. ດັ່ງນັ້ນພີ່ນ້ອງ ເລື່ອງສົງຄາມທີ່ພູດກັນຫຶ້ມໆນີ້ນະ ບໍ່ແມ່ນວ່າເອົາມັນເອົາມັນເດ້. ລັດຖະບານເຂົາບໍ່ຫຼົງກົນລົມຝ່າຍທີ່ອອກມາສະໜັບສະໜູນແມ່ທັບຕ່າງໆດອກຄັບ ແຕກກັນ ໃຫ້ແຕກກັນ. ເວລານັ້ນມີອອກຂ່າວສ່ຽມໃຫ້ທະຫານກັບລັດຖະບານທະເລາະກັນ. ອາດຈະໃຊ່ ອາດຈະໃຊ່ກໍໄດ້ນະ ແຕ່ອັນນີ້ລຸງພູດໃຫ້ເຫັນວ່າ ເປັນຫຍັງມັນຈະເປັນແບບນີ້? ກໍຈີນມັນຫາພວກ. ສົມມຸດນ້ອງທະນາພອນນີ້ ລຸງຢາກໄດ້ພວກ ຢາກໄດ້ທະນາພອນມາເປັນພວກ ລຸງກໍເອົາໃຈທະນາພອນ ຈີນກໍຕ້ອງເອົາໃຈຂະເໝນ ເພື່ອຈະໄດ້ພວກ. ຕອນນີ້ເອົາໃຈລາວ ເອົາໃຈຂະເໝນ ເອົາໃຈຫວຽດນາມ ເພື່ອຈະໄດ້ພວກສູ້ລົບກັບອາເມລິກາ. ສັດຕູຂອງຈີນຄືອາເມລິກາ. ຕອນນີ້ຕໍ່ຕ້ານອາເມລິກາຕ້ອງໄດ້ໄທພ້ອມ. ຖ້າໄດ້ໄທດ້ວຍຄົງຈະດີນະ. ຍຸດທະສາດນີ້ ຖ້າໄດ້ປະເທດໄທເປັນຖານທັບ ເຂົາກໍຫວັງຂະໜາດນັ້ນພຸ້ນໃດ໋. ຈີນເຂົາຫວັງຂະໜາດນັ້ນ. ການຄ້າກໍໃຫ້ໄທເປັນຖານ, ການເມືອງກໍໃຫ້ໄທເປັນຖານ, ການທະຫານກໍໃຫ້ໄທເປັນຖານ. ກຳລັງຂອງໄທກໍມີເຍອະ ລ້ານກວ່າຄົນ. ທະຫານສຳລອງ ທັງທະຫານອີ່ຫຍັງອີ່ຫຍັງເປັນລ້ານ. ອາວຸດໄມ່ກ່ຽວ ຈີນເອົາມາໃຫ້ເຍອະ ຖ້າຈະເປັນຖານໃຫ້ ຖ້າຈະລົບກັບອາເມລິກາ. ເຂົາຢາກໄດ້ແນວນັ້ນ ຈີນນັ້ນ. ເຂົາເລີຍແຍ່ເບິ່ງ. ທີ່ຈິງແລ້ວແຍ່ເບິ່ງນະ ໜ້ອຍໜຶ່ງເຂົາກໍເອົາຝາແດງມາແຍ່ແດນທາງເໜືອ. ໄມ່ກ່ຽວເດີ. ຂຽນດີໆ ພີ່ນ້ອງ ບໍ່ຕ້ອງຂຽນເວົ້າໃສ່ກັນແດກດັນຂະໜາດນັ້ນເດີ. ປະເທດໄທກັບປະເທດລາວນັ້ນເປັນເພື່ອນກັນຢູ່ແລ້ວ. ຄົນລາວ ປະຊາຊົນນີ້ເປັນເພື່ອນກັນໄດ໋ລູກຫຼານ. ຢ່າໄປເປັນປໍລະປັກກັບປະເທດໄທໄດ໋. ຄົນໄທກັບຄົນລາວເປັນເພື່ອນກັນ ເປັນພີ່ນ້ອງກັນ. ຢ່າໄປເປັນປໍລະປັກ ເລື່ອງການເມືອງນັ້ນນະ. ເຮົາຢ່າໄປເປັນປໍລະປັກ ເຂົ້າໃຈດີໆ. ບອກແລ້ວວ່າແກວບໍ່ແມ່ນພີ່ນ້ອງເຮົາ, ເຈັກບໍ່ແມ່ນພີ່ນ້ອງເຮົາ, ແຕ່ຄົນໄທນີ້ແມ່ນ. ຄັນເວົ້າຕ້ອງເກງໃຈກັນ, ຕ້ອງຟັງຫົວໃຈກັນ. ແລະເປັນຫຍັງມັນຈະມີບັນຫາຈັ່ງຊັ້ນ? ລາວເຮົາກໍມີບັນຫາແບບນັ້ນ. ລາວເຮົາເຂົາເອົາໄດ້ເບິດແລ້ວ ລູກຫຼານ. ເຂົາເອົາໄດ້ເບິດແລ້ວລາວ, ເຂົາລອງໄທບາດນີ້. ອ້າວ ສະເໜີວ່າສົ່ງຮຸຍກູ້ມາໃຫ້ແດ່ ກໍສົ່ງໄປ. ສົ່ງໄປ. ອາເມລິກາບອກຢ່າສົ່ງໄປ, ຂ້ອຍຊິມາຫາເຈົ້າຢູ່. ມາໂກ ຣູບິໂອກໍບອກມາ. ສະບາຍດີນ້ອງຈັນທະວີ. ແຕ່ວ່າລັດຖະບານອຸ້ງອິງນີ້ກໍຢາກ ເຂົ້າຈີນໃຫ້ມັນໄດ້, ຢາກຕໍ່ລອງເລື່ອງເຮືອດຳນ້ຳ, ຢາກຕໍ່ລອງເລື່ອງອາວຸດ, ຢາກຕໍ່ລອງເລື່ອງອາວຸດຕ່າງໆຈາກຈີນ, ຢາກພົວພັນການດີ, ຢາກຄ້າຂາຍກັບຈີນ, ກໍເລີຍເອົາໃຈສົ່ງຮຸຍເກີໄປໃຫ້. ມັນບໍ່ເປັນຫຍັງດອກເທົ່ານີ້, ແຕ່ມັນເປັນໄມ້ນ້ອຍໆ, ໜາມນ້ອຍໆ ໄປຢຽບເອົາຊະ, ໄປຢຽບເສັ້ນຟາງນ້ອຍໆຫັ້ນ, ມັນເລີຍຂາດແປັບໂລດ. ຊິລ້ຽວຄືນກໍຍາກ. ລັດຖະບານອຸ້ງອິງກໍໄມ່ໄດ້ເຕັມຮ້ອຍ. ລັດຖະບານອຸ້ງອິງນີ້ປະສົມກັບພູມໃຈໄທ, ປະສົມກັບພັກປະຊາທິປັດ, ປະສົມກັບພັກເລັກພັກນ້ອຍໄດ້ເປັນລັດຖະບານ. ອຳນາດກໍໄມ່ໄດ້ 100% ນະ. ຈະສັ່ງສົງຄາມຂຶ້ນມາ, ຖ້າພາດຂຶ້ນມາລະ, ຖ້າສົມມຸດລົບກັບຂະເໝນ, ລົບໄປແລ້ວ ແລ້ວໄປເຈີຕໍ່, ໄປເຈີກັບຈີນ, ລັດຖະບານກໍຈະຖືກກ່າວຫາເປັນຢ່າງໂນ້ນຢ່າງນີ້, ເຂົາກໍກົວລະສິ. ລັດຖະບານອຸ້ງອິງນີ້ກົວທີ່ສຸດໃນຕອນນີ້, ຈະສູ້ລົບໄໝ? ຖ້າສູ້ລົບແລ້ວຈະເອົາຕັງມາຈາກໄຫນ? ເອົາເງິນມາຈາກໄຫນ? ສິບສອງປັນນາກໍແມ່ນ, ແຕ່ເຮົາມັນເສຍໄປແລ້ວ. ເຮົາເສຍສິບສອງປັນນາໄປ, ເຮົາໜີຈາກເມືອງຈີນພຸ້ນນະມານະ ເນາະ, ລູກຫຼານກິ່ງວົງ. ເຮົານີ້ມີແຕ່ໜີກັບໜີ, ຈົນຮອດອາເມລິກາເໜືອ ອາເມລິກາໃຕ້ ເຮົານີ້ນະ ໜີໄປເລື້ອຍໆ ຄົນລາວນີ້ນະ. ຕໍ່ໄປຊິໄປສ້າງປະຫວັດສາດວ່າໂຕເອງເປັນໃຜນີ້ ລາວນີ້ນະ. ມີແຕ່ໜີກັບໜີ, ມີແຕ່ປົບກັບປົບນະ. ດັ່ງນັ້ນ ລັດຖະບານປັດຈຸບັນນີ້ກໍຈະຄິດຫຍັງຍາກແຫຼະ. ຈະໄປສູ້ກັບຫວ້າກໍມີບັນຫາ, ຈະໄປສູ້ກັບຂະເໝນກໍມີບັນຫາ, ເພາະວ່າຖ້າຄຳສັ່ງ ເອົາ ສົມມຸດວ່າ ອຸ້ງອິງ ລັດຖະບານອຸ້ງອິງນີ້ ເພື່ອໄທນີ້ ສັ່ງເຮັດສົງຄາມກັບປາບ ວ່າຊັ້ນໄປ. ຖ້າປາບມັນຊະນະກໍໂອເຄ, ພວກທີ່ສະໜັບສະໜູນກໍຈະດີໃຈ. ແຕ່ຖ້າປາບແລ້ວມັນເສຍ, ຄົນຕາຍຫຼວງຫຼາຍໄພມາກ, ທະຫານຕາຍຫຼວງຫຼາຍໄພມາກ, ຊະນະກໍບໍ່ຊະນະ. ແລ້ວຈະໄປໂທດໃຜລະ? ເຂົາກໍຕ້ອງໂທດລັດຖະບານ. ນີ້ ອຸ້ງອິງນີ້ບໍ່ມີຄວາມສາມາດ, ອ່ອນແອ. ລັດຖະມົນຕີປ້ອງກັນປະເທດອ່ອນແອ. ເຂົາກໍຊິໂທດແບບນັ້ນ. ທາງນັ້ນກໍກັງວົນເລີຍນະ. ກັງວົນ ເສິກພາຍໃນ ເສິກພາຍນອກ ສ້າງຂຶ້ນມາດ້ວຍຜູ້ໃດຄົນໜຶ່ງ ຢາກໃຫ້ມັນເກີດເລື່ອງ. ແຕ່ກ່ອນນະຊິຕີຫວ້າແດງ ມິດ ເລື່ອງຫວ້າແດງໄປທາງໃດ ຄືມາມິດແລ້ວບາດນີ້. ບາດນີ້ຊິໄປຕີຂະເໝນ ຄົນໄທລົບໄມ່ຂາດ ຈະລົບຢູ່ຕະຫຼອດ ຈະໄປລົບກັບຂະເໝນບາດນີ້ ຈະລົບແຕ່ມັນໄມ່ໄດ້ລົບ ຢາກຈະລົບແຕ່ໄມ່ໄດ້ລົບ. ຖາມວ່າເງິນຊິເຮັດສົງຄາມນັ້ນນະ ມັນມະຫາສານເດ້ພີ່ນ້ອງ. ຍິງລູກປືນອອກໄປລູກໜຶ່ງເປັນຫຼາຍໝື່ນຫຼາຍແສນບາດເດ້ພີ່ນ້ອງ. ຍົນລຳໜຶ່ງຕົກລົງໄປເສຍຫຼາຍເດ້. ຖາມວ່າຂະເໝນສາມາດຍິງຍົນໄທຕົກໄດ້ໄໝ? ໄດ້ຄັບ ໄດ້ຄັບ. ປະເທດຂີ້ໜຽວແບບນັ້ນ ປະເທດຂະເໝນຫັ້ນນະ ຈອກຈອຍແບບນັ້ນນະ ຍິງຍົນໄທຕົກໄດ້. ກໍຄືລາວຍິງຍົນໄທຕົກໄດ້ນັ້ນແຫຼະ ແບບດຽວກັນ. ເພາະວ່າອາວຸດມາຈາກຈີນ ຈາກໂຊວຽດ ຢູ່ໃນຂະເໝນມີອັນຍິງຍົນນະ ເຫັນບໍ່ລະ? ແລ້ວເອົາແບບໃດບາດນີ້? ຖ້າຖືກເກີດເລື່ອງຂຶ້ນມາແທ້ໆ ຫວຽດນາມກໍມາຊ່ວຍອີກ ໜູນອີກ. ເພາະຮຸນເຊັນກໍບອກເມຍໂຕເອງວ່າ ໂທໄປຫານາຍົກປະທານປະເທດຫວຽດນາມໜ່ອຍ ເຮົາສູ້ໄທໄມ່ໄດ້. ຫວຽດນາມມັນກໍມາ ເພາະວ່າເຂົາກໍບໍ່ຢາກໃຫ້ໄທໄປຍຶດຂະເໝນເດ້ ຫວຽດນາມກໍໄດ້. ນີ້ ແລ້ວບາດນີ້ ຈີນກໍບໍ່ຢາກໃຫ້ໄທໄປຍຶດຂະເໝນບາດນີ້ ເພາະວ່າຜົນປະໂຫຍດຂະເໝນ ຜົນປະໂຫຍດຂອງຈີນຄືໂຮຈິມິນວິນ ແລ້ວກໍເກາະຕ່າງໆ ເກາະກູດ ເກາະທ່າເຮືອອີ່ຫຍັງນີ້ ຜົນປະໂຫຍດຂອງຈີນທັງນັ້ນ. ບາດນີ້ ຈີນນີ້ຄອບຄຸມໝົດແລ້ວ ລົດໄຟ ເຂົາຈະສ້າງລົດໄຟຈາກລາວລົງໄປຂະເໝນ ເປັນຍຸດທະສາດຂອງຈີນ. ອ້າວ ແລ້ວຄິດແນວໃດລະ ພີ່ນ້ອງຄົນໄທນີ້? ຖາມວ່າພວກທ່ານຈະລົບ ຈະລົບ ຈະລົບ ແລ້ວຜູ້ໃດຢູ່ເບື້ອງຫຼັງປະເທດໄທບາດນີ້? ມີຜີເບິ່ມບໍ່? ລັດຖະບານໄທເຮົາມີຜີເບິ່ມບໍ່? ບໍ່ມີ. ຈະເພິ່ງອາເມລິກາກໍໄມ່ໄດ້. ຖ້າມີອາເມລິການີ້ໄທໂມ້ໄດ້. ມຶງມາ B-52 ກູຊິໂຮຍໃສ່ມຶງ. ໄທຈະມີ B-52. ນັ້ນໄດ໋ພີ່ນ້ອງ. ດັ່ງນັ້ນມັນໂອເຄຕອນນັ້ນ ສະໄໝສົງຄາມເຢັນ ອາເມລິກາ ໄທເພິ່ງປະເທດອາເມລິກາ ຖ້າເກີດມາອາເມລິກາໂປຣຍ B-52 ຫວຽດນາມຕ້ອງຖອຍລຸ້ນໂລດ. ບາດນີ້ ປະເທດໄທກໍກົວຈີນຢູ່ບ້າງ. ບໍ່ໄດ້ກົວດອກຂະເໝນນັ້ນ ບໍ່ໄດ້ກົວດອກ ແຕ່ກົວຫວຽດນາມນັ້ນແຫຼະ ມັນຈະມາໜູນ ເພາະເຂົາເປັນເພື່ອນກັນເດ. ຮຸນເຊັນເປັນໃຜ? ເຮົາຕ້ອງຄຳນຶງເຖິງວ່າຮຸນເຊັນເປັນ proxy ຂອງຫວຽດນາມ ແລະກໍເປັນ proxy ຂອງຈີນ ຢຽບເຮືອສອງແຄມຮຸນເຊັນກໍໄດ້. ລາງຄົນກໍວ່າ ຮຸນເຊັນເປັນເພື່ອນຂອງທ່ານທັກສິນນະ ເວລາທ່ານທັກສິນປ່ວຍ ຮຸນເຊັນມາຢ້ຽມ ບິນຕົງມາຢ້ຽມເລີຍ. ໄມ່ກ່ຽວກັນເລີຍ ໄມ່ກ່ຽວ ໄມ່ກ່ຽວກັນ. ອັນນັ້ນເປັນກົນເລ່ກົນທາງການເມືອງເສີຍໆເນາະ. ເອົາແຄ່ນີ້ນະ ພໍເຂົ້າໃຈໄດ້ໄໝນີ້? ຍັງໄມ່ເຂົ້າໃຈເຫຼີ? ນີ້ ແລ້ວຈະທຳຍັງໄງ? ໂອ້ ລຸງກໍເວົ້າມານານແລ້ວເນາະ. ເພື່ອທາງອອກຂອງປະເທດໄທນີ້ ຖາມວ່າຄົນທີ່ຍຸຍົງໃຫ້ເປັນຈີນ ຍຸຍົງໃຫ້ເປັນຝ່າຍນັ້ນ ເຂົາຄິດຍັງໄງ? ຄົນທີ່ຍຸຍົງໃຫ້ໄປຝ່າຍຈີນນະ ເຂົາກໍຢາກໃຫ້ເກີດສົງຄາມ. ຖ້າເກີດສົງຄາມແລ້ວ ເຂົາຈະໄດ້ຍຶດອຳນາດ, ເຂົາຈະໄດ້ໃສ່ຮ້າຍ, ເຂົາຈະໄດ້ທຳລາຍລົງ, ແລ້ວເຂົາຈະກຳອຳນາດ, ແລ້ວເຂົາຈະລ້ຽວໄປເຂົ້າກັບຈີນໄດ້ນະ. ກໍເປັນຢ່າງນັ້ນ. ມັນເປັນພຽງຂໍ້ອ້າງເລື່ອງຊາຍແດນ. ທີ່ຈິງເລື່ອງຊາຍແດນໄມ່ໄດ້ມີ, ມີແຕ່ໄມ່ມີ. ເປັນເຄື່ອງມືໃນການຍຸຍົງເສີຍໆ. ເປັນເຄື່ອງມືໃນການຍຸຍົງໃດ໋. ເໝືອນດັ່ງວ້າແດງນັ້ນແຫຼະ. ວ້າແດງກໍ ເອົາ ເຂົ້າໄປເທິງພູ ຂຶ້ນໄປ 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 ເອົາທະຫານຂຶ້ນໄປ ຢຽບໄທເບິ່ງ ເອົາມັດໄສ້ຢຽບໄປ. ປະເທດໄທກໍວຸ່ນວາຍ ເອົ້າ ຕ້ອງສູ້ກັບວ້າແດງ ຕ້ອງລົບ ພ້ອມແລ້ວຊິໄປລົບ ພ້ອມແລ້ວຊິສະໝັກເປັນທະຫານ ພ້ອມແລ້ວຈະຕາຍເພື່ອຊາດເພື່ອແຜ່ນດິນ. ນີ້ ປະເທດໄທເລີ່ມເຈີບັນຫາແລ້ວນະ. ແຕ່ວ່າໄປບອກວ່າພະມ້າລົບຊ່ວຍກັນໄດ້ໄໝ? ລົບວ້າແດງ. ພະມ້າກໍຕອບມາວ່າ ລົບໄມ່ໄດ້ ຂ້ອຍເອົາຕົວເອງຍັງບໍ່ລອດ. ເອົ້າ ເຮົາເປັນເພື່ອນກັນ ທຳໄມໄມ່ຊ່ວຍ? ຕອນລັດຖະປະຫານນັ້ນ ເຮົາກໍຊ່ວຍກັນຢູ່ນະ. ພະມ້າກໍບອກວ່າ ຕອນນີ້ເຮົາຂຶ້ນກັບຈີນແລ້ວ. ຄຳຕອບເຂົາບໍ່ໄດ້ບອກດອກວ່າເຂົາຂຶ້ນກັບຈີນ, ເຂົາຂຶ້ນກັບຣັດເຊຍແລ້ວ. ແລ້ວປະເທດໄທເຮົາຂຶ້ນກັບຈີນ ຂຶ້ນກັບຣັດເຊຍແລ້ວບໍ? ບໍ່. ອັນນີ້ຄືບັນຫານະ. ພະມ້າເຂົ້າກັບຈີນໃຊ່. ຄົນຈີນເຂົ້າມາແຊກແຊງໃນພະມ້າເຍີະ, ຄ້າຂາຍເຍີະ, ຄວບຄຸມຕ່າງໆເຍີະນະ. ລຸງພູດນີ້ຊັດບໍ່ ຫຼືບໍ່ຊັດກໍແລ້ວແຕ່ເດີ, ເອົາໄປຄິດເອົາ. ແລ້ວທາງອອກຂອງໄທ ປະເທດໄທມີໄໝ? ລາວເຂົ້າກັບອະໄລ? ບຣູໂນ ລິນກຣາດບອກ ລາວເຂົ້າກັບຫວຽດນາມ ກັບຈີນ ກັບຣັດເຊຍ ສາມປະເທດນີ້ ເປັນຫຸ້ນເຊີດໃຫ້ສາມປະເທດນີ້ ລາວນະ. ຂະເໝນກໍເປັນຫຸ້ນເຊີດໃຫ້ແກວກັບເຈັກ ກັບຣັດເຊຍນີ້ບໍ່ປານໃດ, ຂະເໝນບໍ່ປານໃດເດີນະ. ແຕ່ຮອດເວລາເຂົາກໍເປັນອັນດຽວກັນນັ້ນແຫຼະ. ເຂົາຮ້ອງວ່າປີສາດກໍເປັນປີສາດເນາະ, ຊາຕານກໍເປັນຊາຕານ. ພວກມືເປື້ອນເລືອດເຂົາກໍເປັນອັນດຽວກັນນັ້ນແຫຼະນະ. ສະຫຼຸບແລ້ວແມ່ນຈີນຢາກກວມເອົາໝົດອາຊີ. Yes ອັນນັ້ນແມ່ນ. ແຕ່ຢ່າງເຊີງເບິ່ງເບິດ, ຢ່າງເຊີງເບິ່ງປະເທດໄທນີ້ນະ ຊິໄປທາງໃດ? ເຂົາກົວສຸດໆ, ຈີນກົວສຸດໆ. ກົວອະໄລ? ເຂົາກົວເໝືອນດັ່ງສົງຄາມເຢັນ.